ສະຫວັດດີຄັບ ພາມາເບິ່ງວັດເກົ່າແກ່ອີກວັດໜຶ່ງຂອງຊຸມພົນບູລີ ຢູ່ທີ່ບ້ານດູນາໜອງໄຜ່ນະຄັບ ຊຶ່ງເປັນວັດເບິ່ງແລ້ວກໍຜົມຂ້ອນຂ້າງວ່າຊິເປັນວັດທີ່ເກົ່າແກ່ໃນຍ່ານນີ້ພໍສົມຄວນ ເພາະວ່າຕາມທີ່ເບິ່ງປະຫວັດ ເທົ່າທີ່ສອບຖາມບ້ານນັ້ນບ້ານນີ້ ສອບຖາມກ່ຽວກັບເລື່ອງປະຫວັດຄວາມເປັນມາຂອງວັດນີ້ກໍຂ້ອນຂ້າງຊິເບິ່ງແລ້ວເກົ່າແກ່ກ່ອນໝູ່ອີກຫຼາຍໆໝູ່ບ້ານເນາະ ເພາະວ່າຊິເປັນເຖິງສະໄໝຕະກີ້ທາງທົ່ງນີ້ກໍຄົງຊິມີມາວັດດຽວນີ້ລະນະຄັບ ບໍ່ວ່າຊິເປັນທາງທົ່ງເຂດທັງໝົດ ໂຊນຕິດເຂດຝັ່ງຮ້ອຍເອັດທາງນີ້ນະຄັບ ນັ້ນຄືວັດຄັນທາລົມນິວາດນະຄັບ ຢູ່ບ້ານດູນາໜອງໄຜ່ ຕຳບົນດູນາໜອງໄຜ່ນະຄັບ ຂ້ອນຂ້າງຊິເປັນວັດເກົ່າແກ່ ແລ້ວກໍຜົມເບິ່ງແລ້ວກໍຊິມີຂອງດີຫຼາຍໆສິ່ງຫຼາຍຢ່າງທີ່ຢູ່ໃນວັດແຫ່ງນີ້. ແຕ່ຕະກີ້ແຕ່ກ່ອນນີ້ຜົມສອບຖາມທາງ ບໍ່ວ່າຊິເປັນທາງວັດບ້ານຕຶກຊຸມນະຄັບ ຊຶ່ງເປັນວັດເຈົ້າຄະນະອຳເພີ ບໍ່ວ່າຊິເປັນວັດທາງວັດບ້ານຕຶກຊຸມນີ້ ເພິ່ນເອີ້ນຊື່ວັດແຈ້ງສີບົວທອງເນາະ ແລ້ວກໍມີທັງວັດສາບົວ ວັດສາບົວ ວັດສາບົວບ້ານກະເບື້ອງ ບ້ານຍາງ ແລ້ວກໍວັດບ້ານຍາງ ຜົມວ່າກໍໜ້າຊິມາຫຼັງໆວັດຄັນທາລົມນິວາດຂອງບ້ານດູນີ້ນະຄັບ ຕາມປະຫວັດ ວັດຄັນທາລົມນິວາດ ເປັນວັດທີ່ຂ້ອນຂ້າງຊິເກົ່າແກ່ຫຼາຍໆໝູ່ບ້ານນະຄັບ ຜົມກໍຈຳໃຈຄວາມແຕ່ຖະໜົນບໍ່ມີຫົນຖອກຫົນທາງ ບໍ່ມີຫຍັງ ຕັ້ງແຕ່ເມື່ອ 50 ປີກ່ອນ ພໍຈຳໃຈຄວາມໄດ້ ຄວາມຝັນ ກໍເຄີຍໄດ້ມີໂອກາດໄດ້ໄປທ່ຽວວັດແຫ່ງນີ້ຢູ່ ຍ່າງໄປເດ້ ຕັ້ງແຕ່ບ້ານຜົມນີ້ຍ່າງໄປປະມານຈັກ 10 ກວ່າໂລ ຍ່າງໄປກໍຄືຄວາມໝາຍກໍຍ່າງແຕ່ເຊົ້າຈົນຄ່ຳ ແລ້ວກໍແຈ້ງແລ້ວກໍຄ່ອຍຍ່າງກັບຂອງມື້ຖັດໄປ. ສະໄໝແຕ່ກີ້ແຕ່ກ່ອນບໍ່ມີລົດ ມີແຕ່ທາງຍ່າງຢ່າງດຽວ ຍ່າງລັດທົ່ງລັດທ່າໄປກໍຍ່າງໄປໝົດໝູ່ບ້ານ. ຄັນວ່າຊິໄປທ່ຽວແຕ່ກີ້ຢູ່ທາງນີ້ກໍບໍ່ມີວັດເນາະ ມີຢູ່ແຄ່ວັດດຽວນີ້ ນອກນັ້ນກໍຊິເປັນວັດຢູ່ພຸ້ນ ຢູ່ທາງອຳເພີຊຸມພົນບູລີນະຄັບ ເຊິ່ງຊຸມພົນບູລີກໍໄກກັນ ຕົວນີ້ປະມານຈັກ 4-5 ໂລ ໄລຍະທາງກະເບິ່ງ ທີ່ພາມາທ່ຽວເບິ່ງນີ້ ໃນວັດແຫ່ງນີ້ກໍຄືມີໂບດນະຄັບ ຫຼັງກະທັດລັດ ຫຼັງນ້ອຍ ຫຼັງສວຍງາມ ພໍດີກັບການຈັດກິດຈະກຳອີ່ຫຍັງຕ່າງໆນະ ນະຄັບ ສວຍງາມເລີຍຄັບ ໂບດຫຼັງນີ້ ເປັນໂບດທີ່ເບິ່ງແລ້ວສ້າງມາແຕ່ດົນພໍສົມຄວນນະຄັບ ແລ້ວກໍມີການບູລະນະໃໝ່ ເພິ່ນສ້າງມາແຕ່ປີ ພ.ສ. 2489 ໂບດຫຼັງນີ້ ເພິ່ນມີການສະຫຼອງ ຫຼືວ່າຝັງລູກນິມິດນະຄັບ ໃນປີ 2495 ຈັກປີຜ່ານມາລະ ເພິ່ນສະຫຼອງຄັບ ສວຍງາມນະຄັບ ກະທັດລັດ ບໍ່ແມ່ນທຳມະດານະຄັບ ສວຍງາມ ນ້ອຍພໍງາມໆ ຊຶ່ງກໍມີພະຄູນິເທດທຳມາຈານນະຄັບ ເປັນຜູ້ອະດີດເຈົ້າອາວາດວັດຄັນທາລົມນິວາດນີ້ນະ ເປັນຜູ້ພາສ້າງ ແລ້ວຫຼັງຈາກນັ້ນມາກໍເມື່ອປີ ພ.ສ. 2554 ນະຄັບ ມີການບູລະນະໃໝ່ ຊ່ວງວັນທີ 22 ມົກກະລາຄົມ 2554 ນະຄັບ ເພິ່ນໄດ້ບູລະນະໃໝ່ ໂອ້ ກໍສົມຄວນບູລະນະນະຄັບ ແຕ່ກໍສວຍງາມຢູ່ ໄດ້ຫຼາຍປີກໍສວຍງາມ ຜົມຈຳໃຈຄວາມວ່າ ປີນັ້ນກໍໄດ້ໄປຢູ່ 2554 ໄດ້ມີໂອກາດໄດ້ໄປຮ່ວມຊ່ວງນັ້ນຍົກ ຊ່ວງຝັງລູກນິມິດເນາະ ເພິ່ນໄດ້ຈັດງານສວຍງາມນະຄັບ ແລ້ວກໍຊ່ວງນີ້ກໍມີພະຄູສຸດທິທຳມະລັກນະຄັບ ໄດ້ເປັນເຈົ້າອາວາດ ຊ່ວງພັນສາທີ່ຜ່ານມານີ້ ມີພະຢູ່ຫຼາຍຮູບ ສອບຖາມວ່າມີ 12 ຮູບນຳກັນ ຊ່ວງຈຳພັນສາ ແຕ່ວ່າຊ່ວງນີ້ກໍເຫຼືອຢູ່ຫຼາຍຮູບພໍສົມຄວນຢູ່ ຫ້າຮູບ ຫົກຮູບ ຊຶ່ງຊ່ວງເຂົ້າພັນສານີ້ກໍເພິ່ນກໍໄດ້ສຶກອອກໄປ ຖືວ່າພະຫຼາຍພໍສົມຄວນໃນຊ່ວງເທດສະການເຂົ້າພັນສາ ແຕ່ລະປີກໍບໍ່ໄດ້ຂາດສົງ ຖືວ່າເປັນວັດທີ່ອຸດົມສົມບູນ ເປັນໝູ່ບ້ານ ເປັນຊຸມຊົນຫຼາຍໆໝູ່ບ້ານທີ່ອຸດົມສົມບູນ ທີ່ຊ່ອຍກັນທະນຸບຳລຸງພະພຸດທະສາສະໜາ ໂດຍການມີພະຫຼາຍໆ ກໍສະແດງວ່າວັດນັ້ນມີຄວາມອົບອຸ່ນ ມີສັດທາ ແລ້ວກໍມີຄາລະວາດຍາດໂຍມເຂົ້າວັດເຂົ້າວາຫຼາຍລະນະຄັບ. ແລ້ວກໍທີ່ສຳຄັນກໍເຈົ້າອາວາດບໍ່ໄດ້ໄປເປັນຄົນຮ້າຍ ເປັນຄົນດ່າ ປານີປານອມ ເຖິງກັບວ່າເປັນ ກໍແມ່ນ ນີ້ກໍເປັນຜູ້ປົກຄອງຂອງສົງໃນວັດນັ້ນໆ ໂດຍສະເພາະຢ່າງຍິ່ງທ່ານກໍເປັນເຈົ້າຄະນະຕຳບົນ ເຈົ້າຄະນະຕຳບົນນາໜອງໄຜ່ນະຄັບ ຊຶ່ງພະຄູສຸດທິທຳມະກັນ ເພິ່ນກໍອາໄສຢູ່ນີ້ນະຄັບ. ຜົມພາເຂົ້າໄປເບິ່ງໃນໂບດຫຼັງນີ້ ມີຂອງດີທີ່ຊິໃຫ້ເບິ່ງ ສັງເກດເບິ່ງ ຜົມເຂົ້າມາ ຜົມຮູ້ເລີຍວ່າຢູ່ໃນນີ້ມີຂອງດີ ເພາະມີຂອງໂບລານຢູ່ແລ້ວ ເພາະວ່າວັດແຫ່ງນີ້ຕ້ອງສ້າງມາດົນກວ່າໝູ່. ນີ້ຄືພະພຸດທະຮູບ ຜົມເບິ່ງດ້ວຍສາຍຕາຂອງຜົມນີ້ ໜ້າຈະເປັນພະພຸດທະຮູບທີ່ສະໄໝໃດນໍນີ້ນະຄັບ. ເບິ່ງໃນແວວຕາ ເບິ່ງໃນລັກສະນະທ່າທາງນະຄັບ ຜົມວ່າໜ້າຊິເປັນພະພຸດທະຮູບເກົ່າແກ່ທີ່ສົມຄວນອະນຸລັກ ເກົ່າແກ່ທີ່ສົມຄວນໜ້າເຄົາລົບນັບຖື ໜ້າກາບໄຫວ້ນະຄັບ. ນີ້ ຫຼາຍໆທ່ານເຫັນຈັ່ງຊີ້ກໍຄິດວ່າໜ້າຊິຄິດຄືຜົມເນາະ. ນີ້ຄືພະພຸດທະຮູບເກົ່າແກ່ນະຄັບ ອົງນີ້ຢູ່ໃນໂບດ ຢູ່ທີ່ວັດແຫ່ງນີ້ລະນະຄັບ. ເກົ່າແກ່ເດ້ຄັບນີ້ ບໍ່ແມ່ນພະພຸດທະຮູບທຳມະດາ. ຜົມເບິ່ງແລ້ວໃນສາຍຕາຜົມ ແຕ່ແມ່ນບໍ່ແມ່ນຜົມບໍ່ຮູ້ ລອງເບິ່ງເບິ່ງຄັບ. ຜົມກໍວ່າຈັ່ງຊັ້ນລະຄັບ. ແຕ່ວ່າກໍຖ້າຈັດລະບຽບໃໝ່ ຈັດອົງພະອົງຫຍັງໃໝ່ ກໍຜົມວ່າພະພຸດທະຮູບອົງນີ້ໜ້າຊິເກົ່າແກ່ກວ່າໝູ່ໃນນີ້. ພີ່ນ້ອງຜ່ານໄປຜ່ານມາກໍລອງເຂົ້າມາແວ່ ມາກາບມາໄຫວ້ເບິ່ງຄັບ. ຖ້າມາຈາກຊຸມພົນບູລີຊິໄປທ່າຕູມກໍຢູ່ຊ້າຍມືນະຄັບ ຕິດຖະໜົນເລີຍ. ຖ້າມາຈາກທ່າຕູມກໍຢູ່ຂວາມືນະຄັບ. ລອງແວ່ເຂົ້າມາເບິ່ງ ຊິເປັນພະພຸດທະຮູບທີ່ເກົ່າແກ່ຄືຜົມວ່າບໍ່ ຢູ່ສະຖານທີ່ແຫ່ງນີ້ນະຄັບ. ຕາມຜົມເບິ່ງໆມາກໍວ່າໜ້າຊິແມ່ນ. ທ່ານຜູ້ຮູ້ກໍລອງຄອມເມັນມາເບິ່ງນະຄັບ ວ່ານີ້ຄືພະພຸດທະຮູບປາງໃດລຸ້ນໃດຄັບ. ຂອບຄຸນທຸກທ່ານທີ່ຕິດຕາມຄັບ ຕິດຕາມຄລິບຂອງຜົມຕໍ່ໄປນະຄັບ. ເບິ່ງ ພາດູວັດ ເບິ່ງຕົ້ນໄມ້ ເບິ່ງວັດຕ່າງໆນະຄັບ ວັດເກົ່າວັດແກ່ ວັດໂບລານນຳນະຄັບ. ຂອບຄຸນທຸກທ່ານທີ່ຕິດຕາມ. ສະຫວັດດີຄັບ.